ሰላመትና ትከበቶ ትረይም ወቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ ትሌኩ አኽባር እቀድም እግልኩም ወአሰልፍ ህዬ ለዐባይ አርእሱም። ዲብ አደይ በራ ክልኦት መዋጥኒን እብ ኮሮና ቫይረስ ክምሰል ሐመው ተአመረ። እት አቅሊም ቅብለት በሐር ቀያሕ ዓፍየት እግል አድመኖት ልትከደም። ዲብ ስነይ እብ ሐናኒት ለለዐዴ ሕማማት ሕፍዝ ወብሑሳት ገብእ ቱ። ኬንያ ገሽለት ኮሮና እግል ትዳፍዕ ናይ ደብዕ አምዔላት ተአትራይም። ትሮፒካይ ሞጅ ላውራ ሐድ 6 ምትር መትወቃል ለቡ ሞጅ ወተርቅ ሰበበ። እትሓድ ኤሮጳ እት ማሊ ወዲ ለጸንሐ ወራታት ዐስከሪ ክም አብጠረዩ ሐበረ። አርእስ ለአኽባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ዲብ መርከዝ ኩልኩል አዴበራ አቅሊም ጋሽ ባርካ፣ እት ዮም 27 ኦጎስት እባ ለገብአ ናይ ላቦራቶሪ ፍሑሳት፣ ክልኦት መዋጥኒን እብ ኮሮና ቫይረስ ክምሰል ሐመው እኩድ ሀላ። እሎም እባ ቫይረስ ክምሰል ሐመው ተአኪደት ለገብአት እቶም መዋጥኒን፣ እተ ለሐልፋ ቅሩብ ሳምኖታት እብ ገበይ ጥልቅት ምን ሶዳን ለአቅበለው ቶም። እምበል እሊማ፣ ለቫይረስ እንደ ትረከበ ዲቦም፣ እት አቅሊም ጋሽ ባርካ ዲበ ለሀለ እስብዳልያት እንደ ሰክበው፣ መራዐየት ሕክምና ትገብእ እግሎም ለጸንሐው ሰማን መዋጥኒን እንደ ሐየው አስክ አብያቶም ሱሩሓም ሀለው። እብ አሳስ እሊ፣ ዲብ ኤረትርያ እብ ዓመት ዕልብ እብ ኮሮና ቫይረስ ለሐመው መዋጥኒን፣ አስክ እላ ዮም 317 ባጽሕት ሀላ፣ 284 ምን እሎም እበ ለገብአት እግሎም መርዓየት ሕክምና እንደ ሐየው ምን እስብዳልያት ዲብ ልትሳርሖ፣ 33 ህዬ ዲብ እስብዳልያት ሳክባም ሀለው። ውዛረት ዓፍየት፣ 27 ኦጎስት ሰነት 2020። እት ምፍጋር ጸሓይ አፍሪቃ፣ ዝላም እብ ለትወቀለት ቅያስ ተአተላሌ እተ ለህሌት እቱ እዋን፣ ገሽለት አንበጣ ባዶብ እብ ለተትአስፍ ሄራር ለአተላሌ ክም ሀላ ተአመረ። ለእት ቅብለት ወምፍጋር ጸሓይ ሶማል፣ ምፍጋር ጸሓይ ኢትዮጵያ፣ የመን ለትፈናታ ደረጃት ለቡ ዕሽል አንበጣ ባዶብ፣ እትለ ሳምን ዲብ ዐድና ዲብ አቃሊም ግብለት ወቅብለት በሐር ቀያሕ እግል ልትረአ ክም አንበታማ ትሸርሐ። ብሌ እት አቅሊም ቅብለት በሐር ቀያሕ አስክላ እት 170 ኤተረት መራቀበት ዕሽል አንበጣ ክምሰል ገብአ ወናይ ረሽረሾት ወራታትማ ክም ለአተላለ እሙር ሀላ። ለዲብ ግንራሪብ በሐርና ለልትፋረዕ አንበጣማ እት ገሌ አማክን አቅሊም ቅብለት በሐር ቀያሕ እት ኢዶሉ እግል ልትፋረዕ እንቡት ክምሰል ሀላ ሰበት እሊ፣ እዳራት አቃሊም፣ ጄሽ፣ ክምሰሉማ ሸዐብ ለአንበጣ ዶል ልዝህር እት አባካቶም ለሀለ መካትብ ውዛረት ሐርስ፣ እዳራት አው ቅዋት ድፋዕ ሻፍገት ሐብሬ እግል ለሀቦ ውዛረት ሐርስ አትፋቀደት። እት አቅሊም ቅብለት በሐር ቀያሕ፣ ዓፍየት መዋጥኒን እግል አድመኖት፣ እትለ ሰነት አትሳናይ ብንየት ተሕትየት ወሰኮት አላት ወመቅደረት አዳም ትሰርገላ። እብ አሳስ ሐብሬ ፈርዕ ውዛረት ዓፍየት፣ ለሰርገል ክታበት ምን ተሐት 5 ሰነት ለዐማሮ መግሩዝ፣ መራዐየት ቀደም ወግረ ወሊድ፣ ክታበት እማት፣ አጀኒት ወሽባን፣ ዳፍዖት ለለዐደ ወለኢለዐደ ሕማማት፣ ነዳፈት ድዋር፣ ዳፍዖት ወራቀቦት ገሽለት፣ ምደት ወአትሳናይ መአሰሳት ዓፍየት ለሸምል ቱ። ፈዛዐት ማያ እት ዘበናይ ሕክምና እት ለዐበ ወለለዐደ ሕማማት እት ነቅስ ክም መጽአ ለአሸረ ሐብሬ፣ ሐድ 600 መዋጥኒንመ ዐመልየት ዳፍዖት ዐወር ክምሰል ገአት እግሎም ተአመረ። ሕማም ጥጋዕ እግል ካፍሖት ሐድ 5000 ላሙስያት ክምሰል ትወዘዐ፣ ወለሕማም ምስል ደዓም እት ልትመጣወር እብ 66 ምን ምእት ክምሰል ነቅሳማ ተሐበረ። እት አቅሊም ቅብለት በሐር ቀያሕ፣ አርበዕ እስብዳልየት፣ 10 መርከዝ ዓፍየት፣ 24 መራክዝ ዕያደት፣ 12 ንቃጥ ወአርበዕ ዕያደት እብ ዓመት 54 መአሰሳት ዓፍየት ከደማት ለህይብ። ዲብ ስነይ ለሀላ መርከዝ ሕፍዝ ወብሑሳት እብ ሐናኒት ለለዐዴ ሕማማት ወእት አቅሊም ጋሽ ባርካ ለትትረአ ጅንስ ሐናኒት እንደ አልየለ እግል ዳፍዖቱ ለሰደ አብሳር ሰርግል ሀላ። መስኡል ለመርከዝ ሻብ ዐወት መብርሃቱ እግል ኤሪና እተ ለሀበየ ሐብሬ፣ እት ሰነት 2000 ለተአሰሰ መርከዝ፣ ዲብ ጅንስ ሐናኒት ወእብ ነኪሽ ሐናኒት ለልትረአው ሕማማት እንደ ረከዘ ሸቀ ክም ጸንሐ ወነቲጀት ሰኔት ክምሰል ሰጀለትመ ሸርሐ። ለአትላሄ፣ ፍገሪት ናይለ ድሩሳት ወብሑሳት፣ አምር ሰብ ምህነት ዓፍየት ዲብ ወቀሎት፣ መላርየት ወብዕዳም እብ ንክሸት ሐናኒት ለለዐዴ ሕማማት ዲብ ዳፍዖትመ ፍገሪት ወደ ክም ሀለ አፍሀመ። አስክላ ሰለስ ጅንስ ሐናኒት ወክምሰልሁመ ከርፈስ ወዌልካም በህለት ደንግ ፊቨር ለልሰመ ሕማማት እንደ ትሌላ ድራሰት ክምሰል ገብአት እግሎም ለሸርሐ ሻብ ዓወት፣ አድውየት ሕማም መላርየት መንፈዓት ቀደም ልውዕሎ ሕፍዝ ክምሰል ገብእ ዲቦም ወሸርሐ። እት ደንጎበ ህዬ ሰብ ምህነት ጅንስ ሐናኒት ሐዲስ ዲብ አሌለዮት እግል ልሽቀው፣ መጅተማዕ ህዬ እግላ ለትትሀየብ መምርሕ እብ ዋጅብ ዲብ ፍዕል እግል ለአውዕሉ ተሐሰበ። እት ሙዲርየት ፈሮ ሐረስቶት እግላ እት ወርሕ ሴፕቴምበር ለለአነብት ሒን ሐርስ ምን ጽባብሖም እግል ልዳለው ወሕፍዘት ማይ ወትርበት እግል ልሰርግሎ መትፋቀድ ቀርበ። ሙዲር ለሙዲርየት አሰይድ ዑስማን ዓረፋ ምን እዳራት ደዋይሕ ዙላ፣ አፍታ፣ ሐዲሽ፣ አይሮማሌ፣ ማልካ ወሮብሮብያ እግል ለአትፋገረው ሙደራእ ልጃን ደገጊት ወወካይል ሐረስቶት እታ ለወደዩ እጅትማዕ፣ ሽቅየት ወአስነዮት ዐግምት፣ አጀርፍት ወብዕድ ብንየት ተሕትየት ሐርስ አውለውየት ክምሰል ልትሀየቡ ሸርሐ። እግል ሐረስቶት ሕሩይ ዘርእ ክም ልትወዘዕ ለሐበረ መስኡል ፈርዕ ውዛረት ሐርስ ዲብለ ሙዲርየት አሰይድ ተስፋይ ተወልደ፣ ሐረስቶት መዳላዮም እግል ለአትምሞ ከደማት ትራክተራት እግል ልርከቡ ህዬ፣ እዳራት እት መደት ሐጫር ጠለባተን እግል ለአቅርባ እንደ ትፋና፣ ሐረስቶት ዕሽል አንበጣ ሐቆ ረአው አጊድ እግል ለሐብሩ ህዬ ዲበ ሙናሰበት ላከ። መሽተርከት እብ ጀህቶም፣ እብ ውሓይዝ ዲብ ብንየት ተሕትየት ሐርስ ለጀረ ደማር እግል አስንዮት ምን ለዐል መቅደረት ነሐር አዳም ሰበት ቱ ሰዳይት ማሽኔሪ ትሰአለው። እት ምዴርየት ፈሮ እብ ከረም ከበሳ ወበሐር ለልትዐመር ሐድ 83 አልፍ ሄክታር ክምሰል ሀላ ወሳይቅ ፈርዕ ውዛረት ሐርስ ለሐብር። እት እዳረት ዳሕየት በዳ ሙዴርየት ገልዓሎ ምን ከበሳ ለትከራ ወሓይዝ ዐግም አርሓ ረጋሊ ክም ሳበረ ወሐድ 10 አልፍ ኤተረት አርድ ሐርስ ክም ደመረ ወኪል ኤሪና አትአመረ። መርከዝ ለእዳረት ዳሕየት ላታ በዳማ ቦቆት ውሒዝ ለህንጦጥል እተ ክም ሀላ ወዔማት ማይ ሲቶሃ ደማር ክምሰል ጀረ እቱመ ለሐብሬ እብ ተውሳክ አፍሀመት። ሐረስቶት መትሸርሻር አርድ እግል ልዳፍዖ ፍሩራም ምንመ ሀለው፣ ለደማር ምን ቅድረቶም ወለዐል ክምሰልቱ መስኡል ለእዳረት ዳሕየትመ አከደ። ለእት ብንየት ተሕትየት ሐርስ ጃርየት ለህሌት ብቆት እግል አስነዮት ቅድረቶም እንደ ሐየበው ከድሞ ክም ሀለው ለሐረስቶት እንደ አሸረው፣ ለደማር ክብድት ሰበት ተ ሰዳየት አቅሊም እግል ኢትትፈንተዮም ትላከው። ሓይሳም መተቅብለትና አኽባር ዲብላ ታምም ሀለ። ሐቆ እላ መትዓደይት አኽባር ካርጅ። ሕኩመት ኬንያ እት ዐዳት ዘይድ ለህሌት ገሽለት ኮሮና ቫይረስ እግል ትዳፍዕ ዋድየቱ ለጸንሐት ናይ ደብአት ቤት ሐዝር እግል መደት 30 አምዕል አትራየመቱ። ርኢስ ኡሁሩ ኬንያታ፣ ሸዐብ እብ ብዝሐ ለልትነፈዕ እቡ ባራት ወአካናት መትፋግዕ ለልትረከብ ዲቡ መአሰሳት ሃይበት ክዳማት እግል 30 አምዕል እግል ልደባእ እት ዮም 26 ኦጎስት ቀረረ። ዲብ ኬንያ እበ ገሽለት ዝያድ 33 አልፍ ነፈር ክም ሐመው፣ ዝያድ 560 ክም ሞተው፣ ወቅያስ ዐቦት እቅትሳዳት እትለ ሰነት እብ ዝያድ ሰር እግል ልንቀስ ክምሰል ቀድር ሰብ መቅደረት ለመጃል ጌማሞም ለሀይቦ። እብ አሳስ ተቃሪር፣ እብ ደረጀት አፍሪቃ እብ ኮሮና ቫይረስ ለሐመው ዝያድ 1.2 ሚልዮን፣ ለሞተው ዝያድ 28 አልፍ ክምሰል በጽሐ፣ እብ ደረጀት ዐለም ለሐመው ዲብ ዝያድ 24 ሚልዮን፣ ለሞተው ህዬ ሐድ 830 አልፍ ክምሰል ትወቀላ ልሸረሕ። እት አሜሪካ፣ ትሮፒካይ ሞጅ ላውራ ዮም 27 ኦጎስት እት ጋድሞታት ውላየት ሉዊዝያና እንደ በጽሐ፣ ሐድ 6 ምትር መትወቃል ለቡ ሞጅ ወተርቅ ሰበበ። ለዝያድ 240 ኪሎ ሜትር እት ሰዓት ለልትሀርበብ አምዋጅ ድቁብ፣ ዲብ ሉዊዝያና ወቴክሳስ እት ሐድ 300 አልፍ አብያት ከህርበት ክም አብጠራ ሰብ ሰልጠት መንገፎ ሸዐብ ለዐድ ለአሽሮ። ዝያድ 620 አልፍ ስካን ለድዋራት ምን ጽባብሖም ክም ገዐዘው ወለኢገዐዘው እግል ልርድኦ ህዬ ጅህድ ገብእ ክምሰል ሀላመ ሐበረው። እብ ሞጅ ላውራ እት ሄይቲ፣ ጅምሁርየት ዶሜኒካ ወጀዚረት ሂስፓንዮልማ ዝያድ 20 ነፈር ክምሰል ሞተው፣ አብያት ብዙሕ ወክጡጥ ከህርበት ክምሰል ደመረ ወድዋራት ርሒብ ናይለ ጀዛይር ሄነ ተሪቅ ክምሰል ሳደፈቱ ልትአመር። እትሓድ ኤውሮጳ ዲብ ማሊ ሐቆለ ለገብአ እንቅላብ ዐስከሪ፣ እተ ዐድ ወድዩ ለጸንሐ ወራታት ዐስከሪ ክም አብጠረዩ ሐበራ። ለእትሓድ እት ማሊ ጄሽ ወአንፋር ፖሊስ ማሊ ለለአደርሶ 600 ጄሽ እት ፍሩር ክምሰል ሀላ ተቃሪር ሸርሖ። እትሓድ ኤውሮጳ ዲብ ኒጀር ወቡርኪና ፋሶመ ሕድ ለሸብህ ወራታት ዐስከሪ ክምሰል ወደ ልትአመር። እት መንጠቀት ምውዳቅ ጸሓይ አፍሪቃ ገብእ ለሀላ መትአታታይ ዴሽ ካርጅ ህይ መስኩበት ለመንጠቀት ዝያድ ከየልም ክምሰል ሀላ ናይ ቅሩብ መተቅብለትመ ለአሸሮ። ሓይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ህዬ ነሐድገኩም።